ཚང་མ་ལ་ཇུ་ལེ་དང་བཀྲ་ཤིས་བདེ་ལེགས། ཏེ་ནེ་ཉེ་ཞ་ཚང་མ་མཁྱེན་མཁྱེན་པ་ཨིན་ནོག་ཧ་ལ་ལེ། ཏེ་ནེ་ང་ཏང་ཆོ་འཕྲུལ་ཟླ་བ་ཡང་ན་ཏེ་ནེ་ང་ཏང་བོད་ཟླ་བ་དང་པོ་ཙམ་ཞིག་རྩ་ཅན་ཅིག་ཨིན་ཧ་ལ་ལེ། ཏེ་ནེ་ད་ལོ་ཨིད་ན་ཉམ་མེ་ཞག་སྟེ་ཏེ་ནེ་ང་ཏང་མི་མང་ཚང་མ་ཏེ་ནེ་འཛོམས་ཏེ་ཏེ་ནེ་ང་ཏང་འདུས་ཏེ་ཏེ་ནེ་ང་ཏང་གོ་ཆག་རྐྱང་ཆག་ཟེར་ཙོགས་ཏེ་ན་ཙོགས་ལ་ང་ཏང་ཉེ་གནས་སྨྱུང་གནས་གུན་ང་ཏང་ཚོགས་མ་ཉན་ན་ནོག་ལེ། ཏེ་ནེ་ཏེ་ཚང་མ་ཏེ་ནེ་ངའི་བློའི་ནང་བོར་ཏེ་རིག་པའི་ནང་བོར་ཏེ་ཏེ་ནེ་ངའི་འཆར་གཞི་ཞིག་གི་ལྡིངས་ཏེ་ཡོད་ལེ། ཏེ་ཕི་ཡ་ཏེ་ནེ་ང་ཞ་ཕིའུ་ཅར་ལ་དྭགས་དང་གཞོན་ནུའི་ལམ་བཟང་གཉིས་ཀའི་ཟུང་འབྲེལ་ལ་མི་མང་གུན་ནི་ཕི་ཡ་ནང་ཆོས་དང་འབྲེལ་ཏེ་ངའི་བརྗོད་གཞི་སོ་སོའི་ཀ་ངའི་འཆར་གཞི་ལྡིངས་ཏེ་ཡོད་ལེ། ཏེ་ནེ་ང་ཞའི་འཆར་གཞིའི་སྐོར་ཞུ་ན་ལེ། ཏེ་ནེ་ཐོ་རེ་བོད་ཟླ་དང་པོ་ནེ་ཕན་ལ་ཏེ་ནེ་ང་ཞའི་ནང་ཆོས་ནང་འབྲེལ་ཏེ་ཏེ་ནེ་བརྗོད་གཞི་སོ་སོའི་ཐོག་ག་ཏེ་ནེ་ང་ཞའི་གློག་བརྙན་ང་ཞའི་སོ་ཤལ་མི་ཌི་ཡ་ལ་སོགས་པ་ང་ཞའི་ཕེས་བུག་ང་ཞའི་ཡུ་ཊུབ་ཨིན་སི་ཊ་གྲམ་པེཇ་ཀ་ཕུལ་ཅིན་ལེ། ཏེ་ན་ནང་མཉམ་པོ་ཏེ་ནེ་ངའི་མཁས་པ་ཞུ་ཅེས་སི་འཆར་གཞི་ཡང་བོར་ཏེ་ཡོད། ཏེ་ནེ་ང་ཞའི་རེ་བ་ཅོན་ཉེ་ཞ་ཚང་མ་ང་ཞའི་འཆར་གཞི་ཁ་ནེ་ཉེ་ཞ་ཚང་མ་ཕན་ཐོགས་སླེབ་ཅེས་སི་རེ་སྨོན་ཨིན། གཞན་ད་ཆོས་སི་ཐོག་ག་སློབ་སྦྱོང་རྒྱལ་ལ་ཡོད་མཁན་ཅིག་ཡང་ང་ཞའི་ལས་འགུལ་བའི་ཀ་ནེ་ཏེ་ཙམ་ཕན་ཐོགས་སླེབ་ཅེས་མ་ནོག་ལེ། ཨིན་ནའང་ཆོས་ལ་གོ་མ་འཇུག་མཁན་ནི་སློབ་མ་ཏེ་ན་ནང་ཙོགས་ལ་ཏེ་ནེ་ཆོས་སི་ཐོག་ག་ཏེ་ཙམ་སློབ་སྦྱོང་མེད་མཁན་ཏེ་གུན་ལ་ང་ཞའི་ལས་འགུལ་བའི་ཀ་ནེ་མ་ཕན་ཐོགས་ཤན་ཏེ་སླེབ་ཅེས་ནོག་ལེ། དཔེར་ན་ནང་པའི་ཆོས་ལ་ང་ཏང་སློབ་སྦྱོང་ཆ་ཅེས་རྩ་བའི་ངོ་སྤྲོད་ཆ་ཅེས་ཏེ་ན་ཙོགས་ལ་ཆོས་སི་ཐོག་ག་དད་པ་ཡིད་ཆེས་སྐྱེ་ཅེས་ཟེར་ཙོགས་ཨིན་ནོག་ལེ། ཏེ་ནེ་ཏེ་ན་ནང་ཨིན་ན་བོར་ཏེ་ངའི་མི་མང་ལྷན་རྒྱས་ལ་ཏེ་ན་ཞུ་ཨིན་ལེ། ཚང་མ་རང་རང་ཁང་པ་བཞུགས་ཏེ་ཅང་ནགས་བར་དུ་མེད་པ། ཏེ་ནེ་དང་པོའི་ཚེས་པ་1 ནེ་ད་ང་ཞའི་དང་པོའི་ཚེས་པ་15 ཚག་པ་ང་ཞའི་ལས་འགུལ་བའི་ཀ་ནེ་གློག་བརྙན་བའི་ཀ་ནེ་ཕན་ཐོགས་ང་ཞའི་གློག་བརྙན་བའི་ཀ་ནེ་མ་ཚང་མ་ཕན་ཐོགས་ནེ་ན་མཛད་ཟེར་ཏེ་ཞུ་བ་ཕུལ་ལ་ལེ། ཇུ་ལེ། ཐུགས་རྗེ་ཆེ།